ཐུགས་རྗེ་གཟིགས། ང་ཞའང་སྐྱབས་མགོན་ནི་སྤུ་རི་རྒྱབ་རྒྱབ་ནེ་ཡོང་། ཚང་མ་དགའ་བསུ་ཞུ་བ། ཨིན་ནའང་ཡོང་། ས་བད་ཉི་མ་ལེབ་དུག། གཟའ་ཉི་མའི་ཞག་ག་སྔ་མོ་ཟང་ཟིང་ནེ་བུ་མོ་གུན་དྲི་ཞིམ་ཁུར་ཏེ་སྤུར་ཁང་ང་ལེབས། ཏེ་གུན་ཁོང་རང་ངི་ལག་ཐོན་ཨིན་པིན། ཁོང་ང་སྤུར་ཁང་ང་ཁར་དོ་ལོག་སྟེ་ཐོང་། ཁོང་གུན་ནང་ཁུའ་ཆ་དང་སྐྱབས་མགོན་ཡེ་ཤུའི་སྐུ་གཟུགས་ཏེ་རུ་མེད་ཟུག། ཁྱེ་ཞའེ་ཤི་ཁན་གུན་ནི་ཕྲོ་ནེ་སོན་ཏེ་ཅིའ་ཙལ་ལད། ཁོང་འི་ཀ་མེད། ཁོང་སྐུ་སོན་ཏེ་ཞངས་ཏེ་ཡོད། ཨིད་ཏུ་ཅོས་ཤིག་གང་ཁོང་ག་ལིལ་ལ་ཡོད་ཟ་ནེ་ཁྱེ་ཞ་རང་ང་མོལ་ལ་ཛད་དད་པིན། མིའི་བུ་སྡིག་ཅན་གུན་ནི་ལག་ག་སྟད་ཨིན། རྐྱང་ཤིང་ངི་ཀ་ཀྲོངས་ཨིན། ཡང་ཞག་སུམ་པའེ་ཞག་ག་སྐུ་སོན་ཏེ་ཞངས་ཨིན། དོན་ཅི་གང་སྤུར་ཁང་ངི་ཁར་དོ་ཐེན་ཏེ་མི་དུག། ང་ཞ་ནང་ཁུ་བ་སོང་པིན། ཏེ་རུ་སྐྱབས་མགོན་ནི་སྐུ་གཟུགས་མི་དུག། ཧ། སུའི་སྐུ་གཟུགས་མི་དུག་ག། མིག་གི་ཐོང་། ཕོ་ཉ་འོད་ཆེམ་ཆེམ། ཉི་མ་ཙོགས། ཡང་ང་ཞ་ཟེར་ར་རག། ཁྱེ་ཞ་ཤི་ཁན་ནི་ཕྲོ་ནེ་སོན་ཏེ་ཅིའ་ཙལ་ལད། འི་བོ་རྡེན་པ་ཨིན། ང་ཞའི་ཀ་ལྡེན་ཅེས། ལྡེན་ཅེས། ང་ཞ་ཁོང་ཇལ། ཁྱེ་ཞའང་སོང་སྟེ་ལྟོས་སང་། སྤུར་ཁང་སྟོང་པ་དུག་ཡང་སྐྱབས་མགོན་ཏེ་རུ་མི་དུག། པི་ཏར་ང་ཞའི་ཀ་ལྡེན་ཅེས། ཡེ་ཤུ་ཁོང་རང་ཉེ་གནས་ཉིས་ལ་ཇལ་ལ་ཅིག་དང་ཁོང་ཉིས་ཀ་གམ་མ་དཱ་རི་དང་ཉམ་པོ་ཞན་ཉེ་གནས་གུན་ནི་དུན་ལ་ལེབས། གཙོ་བོ་རྡེན་པ་སྐུ་སོན་ཏེ་ཞངས་སོ། ཡང་ཤི་མོན་ལ་ཇལ་ཏོག། ཁོང་ལམ་མེ་སྐྱོད་ཏུས་ང་ཞའི་ངོ་མ་ཤེས། ཁོང་ང་དོན་ཁྱེར་ཆ་ག་དང་ང་ཏང་ངོ་རྟོགས། འི་མན་ཚེ་ན་ཡ་མཚན་ཅིག་ཁོང་ཏེ་རུ་ཀ་ཟུག་ལེབས། ཁྱེ་ཞ་ཞི་བདེ་ཐོབ་ཤིག། ཁྱེ་ཞ་གུན་ཅིའ་ཇིགས་ས་རག། རང་ངི་སེམས་ནང་ནམ་རྟོག་ཅིའ་སྐྱེ་རག། ལྟོས་སང་། ངའེ་ལག་པ་དང་རྐང་པ་གུན་ལ་ཧ་གོ་ཨིན་ང་ཨིན་ཁན་བོ། ང་ཉུག་ན་ཏེ་ནེ་ཤེས་ཐུབ་ཨིན། ཅིའ་ཟེར་ན་འདྲེ་གུན་ལ་ཤ་དང་རུས་པ་ཡོང་ང་མ་ནོག་ཀ་ཟུག་ང་ཡོད། འི་སྐོར་གུན་ཏེ་ཏུས་ལ་ཤད་པིན་ནམ་ཁྱེ་ཞ་ང་ནང་ཉམ་པོ་ཡོད་པིན། ངའེ་སྐོར་ལ་མོ་ཤེ་བཀའ་ཁྲིམས་དང་ལུང་སྟོན་པ་དང་གསུང་མགུར་གུན་ནི་ནང་ང་བྲིས་ཏེ་ཡོད་ཁན་ཚང་མ་དྲན་དྲ་གྲུབ་ཨིན། འི་བོའང་བྲིས་ཏེ་ཨིན་ནོག། མ་ཤི་ཀ་སྡུག་བསྔལ་མྱོང་གོས་ཨིན། ཞག་སུམ་པའེ་ཞག་ག་སྐུ་སོན་ཏེ་ཞངས་ཨིན། ཁོང་ངི་མཚན་དང་ཇིག་རྟེན་གང་བོའི་མི་རྒྱུད་གུན་ནི་སྡིག་པ་བཤགས་ཅེས་དང་འགྱོད་ཚངས་ཅོ་ཅེས་སི་ཕིའ་ཁྱེ་ཞ་ཡེ་རུ་ཤ་ལེམ་ནེ་ཆོས་ཤད་ཅེས་གོ་ཟུག་ཅོས། ཁྱེ་ཞ་འི་ཚང་མའེ་དཔང་པོ་ཨིན་ནོག། ཡང་ང་རང་རང་ངི་ཡབ་བི་བཀའ་ཆད་གུན་ཁྱེ་ཞའི་ཀ་ཕབ་ཨིན། ཁྱེ་ཞ་ཡེ་རུ་ཤ་ལེམ་མ་སྲུང་གོས། ནམ་ཚུག་པ་ནམ་མཁའ་ནེ་ཁྱེ་ཞ་དབང་མི་བབ། དཀོན་མཆོག་གི་ཁྱེ་ཞ་བྱིན་རླབས་སལ་ཅིག། ཡང་སྐྱོབས་ཤིག། བདེ་བ་ཅན་དང་འཇིག་རྟེན་ནི་དབང་ཆ་ཚང་མ་ང་སལ་ཏེ་ཡོད། ཏེ་ཕིའ་སོང་ཞིག་ཡང་འཇིག་རྟེན་གང་པོ་ངའི་སློབ་མ་གྱུར་ཅུག། ཡབ་སྲས་དང་དམ་པའི་ཐུགས་ཉིད་གསུམ་ཀའི་སྒོ་ནེ་ངའི་མིང་ངི་ཀ་ཁྲུས་གཏོང་ཞིག། ངས་ཁྱོ་ཞ་གུན་ལ་ཅི་ལབས་ཏེ་གུན་ནི་ཀ་ལག་ལེན་ཅོ་ཅུག། ཡང་ལྟོས་ཤིག། ང་སྐལ་པ་ཐ་མ་ཚུག་པ་ཁྱོ་ཞ་དང་ཉམ་པོ་ཡོད། ཨ་མེན།